ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ ܬܦܩܢ ܒܝܘܟܘܢ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܝܪܝܐ ܘܦܣܘܩܐ ܚܡܝܫܝܐ، ܗܘ ܕܝܠܗ ܒܘܬ ܬܘܩܢܐ ܕܬܝܪܬܐ ܚܪܫܢܐ. ܡܫܪܚ ܠܗ ܐܗܐ ܦܣܘܩܐ ܒܘܬ ܒܣܡܐ ܕ5.1، ܕܓܘܗ ܗܡܙܘܡܐ ܝܠܗ ܒܘܬ ܗܘܪܡܘܢ̈ܐ ܘܫܬܬܝ ܘܪܦܝܬܝ ܘܡܢ ܡܐ ܦܝܫܝ ܪ̈ܦܝܐ ܘܐܕܫ̈ܐ ܕܗܘܪܡܘܢ̈ܐ ܘܗܪ ܗܕܟ ܐܕܫ̈ܐ ܕܬܝܪܬܐ ܘܚܙܚ ܕܐܟܝ ܦܠܚܝ ܗܘܪܡܘܢ̈ܐ ܘܕܐܟܝ ܡܨܝ ܕܐܣܪܝ ܒܡܩܒܠܢ̈ܐ ܥܠ ܟܘܪܬܐ ܕܢܝܫܐ ܕܐܙܠܝ ܐܠܝܗܝ. ܒܐܡܪܐ ܠܢ ܗܘܪܡܘܢ̈ܐ ܝܠܗܝ ܗܘܪܡܘܢ̈ܐ ܘܡܘܒܠܢ̈ܐ ܓܝܕܝ̈ܐ، ܕܥܒܕܚ ܚܕ ܦܘܚܡܐ ܡܐ ܒܝܢܝܗܝ. ܬܪܬܢܝܗܝ ܝܠܗܝ ܡܫܕܪ̈ܐ ܟܝܡܝܝ̈ܐ ܕܡܛܟܣܝ ܚܘܦܛ ܕܓܘܫܡܐ. ܐܠܐ ܗܘܪܡܘܢ̈ܐ ܝܠܗܝ ܡܢܬܐ ܡܢ ܬܘܩܢܐ ܕܬܝܪܬܐ ܚܪܫܢܐ، ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ. ܐܝܢܐ ܡܘܒܠܢ̈ܐ ܓܝܕܝ̈ܐ، ܐܝܟ ܕܫܩܝܠܐ ܩܡ ܥܕܢܐ ܓܘ ܦܣܘܩܐ ܪܒܝܥܝܐ، ܝܠܗ ܡܢܬܐ ܡܢ ܬܘܩܢܐ ܓܝܕܝܐ. ܦܐ ܗܘܪܡܘܢ̈ܐ ܐܝܬܠܗܝ ܬܝܪܬܐ ܕܡܦܪܝ ܠܗܝ، ܐܝܢܐ ܠܐ ܦܠܚܝ ܥܠ ܕܗܝ ܬܝܪܬܐ، ܐܝܢܐ ܡܫܢܝ ܠܟܘܪܬܐ ܕܢܝܫܐ ܘܦܠܚܝ ܥܠܝܗܝ. ܡܫܢܝ ܥܒܪ ܕܡܐ ܡܢ ܕܘܟܬܐ ܕܬܪܣܬܝܗܝ ܠܟܘܪܬܐ ܕܢܝܫܝܗܝ، ܘܬܡܐ ܡܨܝ ܕܥܒܕܝ ܫܘܚܠܦܐ ܓܘܝܗܝ. ܐܝܢܐ ܡܘܒܠܢ̈ܐ ܓܝܕܝ̈ܐ ܟܐ ܗܘܝ ܓܘ ܫܩܐ ܫܒܟܝܐ، ܓܘ ܟܘܪܬܐ ܩܕܡ ܫܒܟܝܬܐ، ܕܦܝܫܝ ܡܪܘܦܝܐ ܠܟܘܪܬܐ ܓܘ ܫܩܐ ܫܒܟܝܐ ܩܕ ܡܛܝ ܠܟܘܪܬܐ ܕܢܝܫܐ ܘܡܙܗܪܢܝ ܠܗ ܩܕ ܡܫܕܪܐ ܫܚܘܠܐ ܓܝܕܝܐ ܚܕܬܐ. ܐܝܐ ܟܐ ܦܘܚܡܐ ܡܐ ܒܝܢܝܗܝ، ܐܢ ܐܡܪܚ ܠܗ ܝܠܗܝ ܬܒܥ ܬܘܩܢܐ ܕܬܝܪܬܐ ܚܪܫܢܐ، ܐܝܢܐ ܐܢܝ ܝܠܗܝ ܬܒܥ ܬܘܩܢܐ ܓܝܕܝܐ. ܒܐܡܪܐ ܦܠܚܝ ܗܘܪܡܘܢ̈ܐ ܣܘܓܐܝܬ ܒܨܘܪܬܐ ܒܘܫ ܢܝܚܬܐ ܘܒܡܥܒܕܢܘܬܐ ܒܘܫ ܝܪܝܟܬܐ ܡܢ ܡܘܒܠܢ̈ܐ ܓܝܕܝ̈ܐ. ܐܝܐ ܒܢܝܚܘܬܐ ܟܐ ܡܛܝ ܠܟܘܪܬܐ ܕܢܝܫܐ ܘܒܢܝܚܘܬܐ ܟܐ ܡܥܒܕܝ ܐܠܝܗܝ ܘܡܦܠܛܝ ܪܘܫܡܐ ܕܥܒܕܝ ܠܗܝ، ܝܢ ܡܥܒܕܢܘܬܐ ܕܡܛܝܐ ܠܟܘܪܬܐ ܕܢܝܫܝܗܝ. ܐܝܢܐ ܫܚܘܠܐ ܓܝܕܝܐ ܘܡܘܒܠܢ̈ܐ ܓܝܕܝ̈ܐ ܕܝܗܝ ܒܣܘܪܗܒܐ ܟܐ ܦܝܫܝ ܡܫܘܢܝܐ ܠܟܘܪܬܐ ܕܢܝܫܐ، ܘܒܣܘܪܗܒܐ ܡܐ ܕܥܒܕܝ ܫܘܚܠܦܐ ܓܘܗ، ܘܗܪ ܗܕܟ ܒܣܘܪܗܒܐ ܟܐ ܦܪܩ ܡܥܒܕܢܘܬܐ ܠܐܢܝ ܟܘܪܬܐ ܕܢܝܫܐ. ܟܕ ܠܐ ܒܪܝܐ ܦܝܫܝ ܓܘ ܕܗܘ ܫܩܐ ܫܒܟܝܐ، ܐܝܟ ܕܐܡܝܪܢ ܠܙܡ ܒܪܝܐ ܬܢܝܬܐ ܕܡܝܨܬܝܗܝ ܐܘ ܫܝܦܬܝܗܝ. ܗܕܟܐ ܫܬܬܐ ܘܪܦܝܬܐ ܕܗܘܪܡܘܢ̈ܐ ܡܐ ܒܬ ܗܘܝܐ؟ ܒܐܡܪܐ ܠܢ ܬܥܒܕܝ ܗܘܪܡܘܢ̈ܐ ܓܘ ܟܠܝܗܝ ܟܘܪܬܐ ܘܓܘ ܟܠܝܗܝ ܗܕܡ̈ܐ ܡܢ ܓܘܫܡܢ ܩܘܪܒܐܝܬ. ܟܠ ܗܕܡܐ ܘܟܠ ܟܘܪܬܐ ܡܢ ܓܘܫܡܢ. ܘܗܘܪܡܘܢ̈ܐ ܝܠܗܝ ܗܘܠܐ ܕܡܪܦܝ ܠܗ ܟܘܪܬܐ ܕܝܠܢܝܐ، ܦܠܚܝ ܥܠ ܡܛܟܣܢܘܬܐ ܕܚܘܦܛܐ ܕܟܘܪܬܐ ܐܚܪܢܐ ܓܘ ܓܘܫܡܐ. ܚܕܟܡܐ ܟܘܪܬܐ ܡܦܪܝ ܠܗ ܐܢܐ ܗܘܪܡܘܢ̈ܐ ܕܝܠܗܝ ܗܘܠܐ، ܐܝܢܐ ܠܐ ܦܠܚܝ ܥܠ ܕܐܢܝ ܟܘܪܬܐ، ܐܙܠܝ ܨܘܒܐ ܕܟܘܪܬܐ ܐܚܪܢܐ ܘܥܒܕܝ ܚܘܦܛܐ ܓܘܝܗܝ. ܘܝܠܗܝ ܡܪܐ ܫܕܘܝܬܐ ܣܓܝܐ̈ܐ، ܐܝܟ ܡܐ؟ ܒܐܡܪܐ ܐܢܝ ܕܡܛܟܣܝ ܪܘܝܐ ܘܛܘܒܪܐ ܘܕܘܒܪܐ ܘܦܪܝܬܐ ܘܢܛܪܝ ܥܠ ܬܘܩܠܐ ܓܘܝܐ، ܘܡܛܟܣܝ ܛܦܣܢܬܐ ܘܬܘܩܠܐ ܕܡܝܐ ܘܡܠܚܐ ܓܘ ܓܘܫܡܐ، ܐܦ ܩܒܠܝ ܠܡܥܒܕܢܘܝܬܐ ܒܪܝܐ. ܐܢܐ ܟܠܝܗܝ ممكن ܚܫܒܚ ܠܗܝ ܐܝܟ ܪܘܫܡܐ ܕܥܒܕܝ ܠܗܝ ܐܢܐ ܗܘܪܡܘܢ̈ܐ. ܒܐܡܪܐ ܟܐ ܬܪܣܝ ܗܘܪܡܘܢ̈ܐ، ܐܝܟ ܕܫܩܠܐ ܗܕܝܐ، ܓܘ ܬܝܪܬܐ ܚܪܫܢܐ ܘܦܝܫܝ ܪܘܦܝܐ ܡܢܝܗܝ. ܗܘ ܕܝܠܗ موضوع ܕܝܢ ܝܠܗ ܬܝܪܬܐ ܚܪܫܢܐ، ܒܝܗ ܦܝܫܝ ܡܘܦܪܐ ܐܢܐ ܗܘܪܡܘܢ̈ܐ. ܘܬܝܪܬܐ ܚܪܫܢܐ ܒܐܡܪܐ ܠܢ ܝܠܗ ܬܝܪܬܐ ܠܐ ܐܒܘܒܝܐ ܘܡܪܦܝ ܠܗܘܪܡܘܢ̈ܐ ܝܢ ܓܘ ܕܡܐ ܝܢ ܓܘ ܫܟܠܐ ܟܪܝܟܐ ܒܟܘܪܬܐ. ܐܝܟ ܕܚܙܝܐ ܐܟܐ ܝܠܗ ܒܕܘܡܝܐ ܕܟܘܪܬܐ ܕܬܝܪܬܐ، ܘܐܟܐ ܦܝܫܐ ܝܠܗ ܡܪܘܦܝܐ ܗܘܪܡܘܢ̈ܐ ܓܘ ܡܪܕܝܐ ܕܕܡܐ، ܝܢ ܓܘ ܫܟܠܐ ܙܩܘܪܝܐ ܕܐܝܬܢ ܡܐ ܒܝܢ ܕܟܘܪܬܐ ܘܐܬܐ ܕܡܐ، ܝܢ ܠܡܦܐ ܟܦܫ ܠܗܝ ܘܢܒܠ ܠܗܝ ܨܘܒܐ ܕܠܒܐ ܩܕ ܦܝܫܝ ܦܬܝܠܐ ܓܘ ܓܘܫܡܐ ܕܐܙܠܝ ܟܘܪܬܐ ܕܢܝܫܐ ܕܝܗܝ ܘܦܥܠܢܝ ܥܡܝܗܝ. ܒܐܡܪܐ ܐܝܬ ܓܘ ܕܡܓܐ ܘܣܛܘܡܟܐ ܘܡܥܝ̈ܐ ܕܩܝܩ̈ܐ ܘܟܒܕܐ ܘܠܒܐ ܘܗܕܡ̈ܐ ܐܚܪ̈ܢܐ ܟܘܪܬܐ ܡܕܝܠܢܝ̈ܐ ܕܡܦܪܝ ܗܘܪܡܘܢ̈ܐ ܘܡܪܦܝ ܠܗܝ. ܟܕ ܬܝܪܬܐ ܚܪܫܢܬܐ، ܝܢ ܬܝܪܬܐ ܚܪܫܢܐ ܘܟܘܪܬܐ ܡܕܝܠܢܝ̈ܐ ܐܢ ܕܡܩܪܚ ܠܗܝ، ܐܢܝ ܕܪܦܝ ܠܗܘܪܡܘܢ̈ܐ ܟܠܝܗܝ ܦܝܫܝ ܩܪܝܐ ܒܬܘܩܢܐ ܕܬܝܪܬܐ ܚܪܫܢܐ. ܐܝܕܢ ܬܘܩܢܐ ܕܬܝܪܬܐ ܚܪܫܢܐ ܚܒܫ ܥܠ ܬܝܪܬܐ ܚܪܫܢܐ، ܘܗܪ ܗܕܟ ܟܘܪܬܐ ܡܕܝܠܢܝ̈ܐ ܕܐܝܬ ܓܘ ܕܐܢܐ ܗܕܡ̈ܐ، ܕܐܢܝ ܙܐ ܡܦܪܝ ܗܘܪܡܘܢ̈ܐ ܦܝܫܝ ܚܫܝܒ̈ܐ ܟܠܝܗܝ ܐܝܟ ܬܘܩܢܐ ܕܝܪܬܐ ܚܪܫܢܐ ܕܝܠܗ ܡܠܘܐܐ ܕܐܗܐ ܦܣܘܩܐ. ܒܐܡܪܐ ܐܝܬ ܓܘ ܓܘܫܡܐ ܕܒܪܢܫܐ ܬܝܪ̈ܬܐ ܐܒܘܒܝ̈ܐ، ܚܕ ܐܕܫܐ ܐܚܪܢܐ ܡܢ ܬܝܪ̈ܬܐ ܝܠܗ، ܠܐ ܝܠܗ ܚܪܫܢܐ ܐܝܢܐ ܝܠܗ ܐܒܘܒܝܐ. ܐܚܢܢ ܐܡܝܪܢ ܚܪܫܢܐ ܝܠܗ ܠܐ ܐܒܘܒܝܐ، ܐܟܐ ܐܡܪܚ ܬܝܪ̈ܬܐ ܐܒܘܒܝ̈ܐ. ܐܢܝ ܬܝܪ̈ܬܐ ܐܒܘܒܝ̈ܐ ܟܐ ܡܪܦܝ ܗܘܠܐ ܥܒܪ ܐܒܘܒܝܗܝ. ܐܟܐ ܐܝܟ ܕܚܙܝܐ ܟܢܘܫܬܐ ܡܢ ܟܘܪ̈ܬܐ ܡܦܪܘܝܐ ܝܠܗܝ ܗܘܠܝܗܝ ܕܝܗܝ، ܐܟܐ ܗܘܠܐ ܝܠܗܝ، ܠܐ ܝܠܗܝ ܗܘܪܡܘܢܐ. ܡܦܪܘܝܐ ܝܠܗܝ ܘܟܦܫܐ ܝܠܗ ܥܒܪ ܐܒܘܒܐ ܘܚܫܐ ܝܠܗ ܨܘܒܐ ܕܦܢܝܬܐ ܕܒܥܝ ܕܡܛܝ ܐܠܝܗܝ. ܝܢ ܝܠܗܝ ܪܘܟܒܐ ܥܠ ܣܟܝܡܐ ܕܐܒܘܒܐ، ܡܨܝܢܬܐ ܝܠܗ ܠܐܢܝ ܗܘܠܐ ܕܚܒܫܝ ܥܠ ܐܢ ܡܝܐ، ܝܢ ܐܢܙܝܡܐ، ܝܢ ܗܘܠܐ ܡܚܘܛܝܐ، ܘܩܝܡܝ ܐܒܘܒܝܗܝ ܒܡܘܒܠܬܐ ܕܐܢܝ ܗܘܠܐ ܠܦܢܝܬܐ ܡܬܚܒܐ ܓܘ ܓܘܫܡܐ، ܝܢ ܒܪܝܐ ܕܓܘܫܡܐ. ܐܝܟ ܕܥܬܐ ܕܦܝܫܐ ܪܘܦܝܬܐ ܒܪܝܐ ܕܓܘܫܡܐ. ܗܕܟܐ ܒܐܡܪܐ ܬܝܪ̈ܬܐ ܕܥܬܢܝ̈ܐ ܘܬܝܪ̈ܬܐ ܡܚܘܛܐ ܘܬܝܪ̈ܬܐ ܪܝܪܝܐ ܘܬܝܪ̈ܬܐ ܓܪܣܬܢܝ̈ܐ ܐܚܪ̈ܢܐ، ܐܢܝ ܝܠܗܝ ܛܘܦܣܐ ܥܠ ܬܝܪ̈ܬܐ ܐܒܘܒܝ̈ܐ ܕܦܝܫܝ ܡܘܦܪܐ ܗܘܠܝܗܝ ܕܝܗܝ ܒܪܝܐ ܒܝܕ ܐܒܘܒܐ. ܦܐ ܐܟܐ فرق ܐܝܬܠܢ ܟܕ ܬܝܪܬܐ ܚܪܫܢܬܐ ܩܪܚ ܠܗ ܪܦܝܬܐ ܕܝܗܝ ܒܫܡܐ ܕܗܘܪܡܘܢܐ، ܐܝܢܐ ܬܝܪ̈ܬܐ ܐܒܘܒܝ̈ܐ ܠܐ ܩܪܚ ܠܗ ܗܘܪܡܘܢܐ، ܩܪܚ ܠܗ ܗܘܠܐ. ܒܐܡܪܐ ܓܘ ܦܢܟܪܝܣ، ܒܐܡܪܐ ܐܝܬ ܓܘܗ ܬܝܪܬܐ ܚܪܫܢܬܐ ܘܐܒܘܒܝܬܐ ܓܘ ܚܕ ܥܕܢܐ، ܐܝ ܕܐܬܚ ܫܩܠܚ ܠܗ ܓܘ ܦܢܟܪܝܣ ܒܚܙܚ ܐܝܬ ܓܘܗ ܬܝܪ̈ܬܐ ܐܒܘܒܝ̈ܐ ܕܡܪܦܝ ܥܨܪ̈ܐ ܓܪܣܬܢܝ̈ܐ ܕܐܙܠܝ ܠܐܒܘܒܝܐ ܓܪܣܬܢܝܐ ܘܡܫܘܬܦܝ ܓܘ ܓܪܣܬܐ ܬܘܪܣܝܐ، ܘܗܪ ܗܕܟ ܐܝܬܠܗ ܓܙܪ̈ܝܬܐ ܕܠܢܓܪܗܢܣ، ܕܘܟܢ̈ܐ ܗܕܟܐ ܚܫܟܢ̈ܐ ܘܕܘܟܢ̈ܐ ܦܩܘܚ̈ܐ، ܐܢܝ ܕܡܦܪܝ ܟܘܪ̈ܬܐ ܠܐܢܣܘܠܝܢ ܘܓܠܘܟܓܘܢ، حسب ܦܢܝܬܐ ܕܦܝܫܝ ܡܘܦܪܐ ܡܢܗ. ܟܕ ܦܢܝܬܐ ܦܩܘܚܬܐ ܡܪܦܝܐ ܓܠܘܟܓܘܢ، ܐܝܢܐ ܕܘܟܬܐ ܚܫܟܢܬܐ ܦܝܫܐ ܡܘܦܪܐ ܐܢܣܘܠܝܢ ܡܢܗ، ܐܝܐ ܓܘ ܬܝܪܬܐ ܕܦܢܟܪܝܣ. ܐܕܫ̈ܐ ܕܗܘܪܡܘܢܐ. ܡܐ ܐܕܫ̈ܐ ܐܝܬܠܢ؟ ܒܐܡܪܐ ܝܠܗ ممكن ܦܠܚܬܐ ܕܗܘܪܡܘܢܐ ܠܦܘܬ ܪܘܟܒܝܗܝ. ܚܙܚ ܡܢ ܡܘܕܝ ܦܝܫܝ ܡܬܘܪܣܐ. ܦܠܚܚ ܠܗܝ ܠܬܪܝܢ ܐܕܫ̈ܐ ܕܝܠܗܝ ܝܢ ܗܘܪܡܘܢܐ ܦܦܬܝܕܝܐ ܝܢ ܣܬܝܪܘܝܕܝܐ. ܟܐ ܡܢ ܫܡܝܗܝ ܒܝܕܥܚ ܐܢܘ ܦܦܬܝܕܝܐ ܡܬܘܪܣܐ ܝܠܗ ܡܢ ܚܡܘܨܐ ܐܡܝܢܝܐ، ܝܢ ܐܝܟ ܦܪܘܬܝܢ ܝܠܗܝ، ܘܣܬܝܪܘܝܕܝܐ ܦܝܫܝ ܡܬܘܪܣܐ ܡܢ ܚܡܘܨܐ ܡܫܚܝܐ ܝܢ ܐܝܟ ܡܫܚܐ ܝܠܗܝ. ܒܐܡܪܐ ܗܘܪܡܘܢܐ ܦܦܬܝܕܝܐ ܝܠܗ ܡܬܘܪܣܐ ܡܢ ܚܡܘܨܐ ܐܡܝܢܝܐ ܡܫܚܠܦܐ، ܐܘ ܡܢ ܦܦܬܝܕ ܡܬܘܪܣܐ ܡܢ 2 ܗܠ 3 ܡܢ ܚܡܘܨܐ ܐܡܝܢܝܐ، ܗܠ ܦܚܠܬܐ، ܡܢ 3 ܗܠ 200 ܡܢ ܚܡܘܨܐ ܐܡܝܢܝܐ. ܘܪܒܘܬܐ ܕܗܘܪܡܘܢܐ ܦܦܬܝܕܝܐ ܡܨܝܢܐ ܝܠܗ ܠܕܘܝܒܐ ܓܘ ܡܝܐ. ܣܒܒ ܠܐ ܝܠܗ ܡܫܚܝܐ، ܝܠܗ ܦܦܬܝܕܝܐ، ܐܝܡܢ ܕܐܬ ܚܘܛܛ ܒܡܝܐ ܡܨܝ ܕܕܝܒܝ ܓܘܗ، ܐܝܢܐ ܠܐ ܡܨܝ ܕܕܝܒܝ ܓܘ ܡܫܚܐ. ܠܐ ܐܝܟ ܗܘܪܡܘܢܐ ܣܬܝܪܘܝܕܝܐ، ܕܝܠܗ ܗܘܪܡܘܢܐ ܡܫܚܝܐ ܕܡܦܪܐ ܠܗ ܓܘܫܡܐ ܡܢ ܟܘܠܣܬܪܘܠ ܕܝܠܗ ܐܝܟ ܡܫܚܐ، ܘܝܠܗ ܡܨܝܢܐ ܠܕܘܝܒܐ ܓܘ ܡܫܚܐ. فإذن ܗܘܪܡܘܢܐ ܣܬܝܪܘܝܕܝܐ ܡܨܝ ܕܕܝܒܝ ܓܘ ܡܫܚܐ، ܐܝܢܐ ܦܦܬܝܕܝܐ ܠܐ ܕܝܒܝ ܓܘ ܡܫܚܐ، ܐܝܢܐ ܕܝܒܝ ܓܘ ܡܝܐ. ܦܘܠܚܢܐ ܕܗܘܪܡܘܢ ܕܐܟܝ ܦܠܚ. ܐܬܚ ܚܙܚ ܠܗ ܦܘܠܚܢܐ. ܒܐܡܪܐ ܟܐ ܡܦܪܐ ܓܘܫܡܐ ܡܢܝܢܐ ܓܘܪܐ ܡܢ ܗܘܪܡܘܢܐ ܡܫܚܠܦܐ، ܬܥܒܐ ܕܟܠ ܗܘܪܡܘܢ ܓܘ ܟܘܪܬܐ ܕܢܝܫܐ ܕܝܠܢܝܬܐ ܒܝܗ ܠܚܘܕܗ. ܕܐܟܝ ܒܝܕܥܐ ܝܠܗ ܗܘܪܡܘܢ ܐܝ ܟܘܪܬܐ ܕܢܝܫܐ؟ ܐܝܟ ܕܝܬ ܕܝܬ ܚܙܝܐ ܓܘ ܕܐܗܐ ܐܣܟܝܡܐ، ܐܝܐ ܝܠܗ ܚܕܐ ܬܝܪܬܐ ܒܕܘܡܝܐ ܕܬܝܪܬܐ ܚܪܫܢܬܐ، ܡܦܪܘܝܐ ܝܠܗ ܗܘܪܡܘܢ، ܐܢܝ ܕܝܠܗ ܡܒܝܘܢܐ، ܝܠܗ ܒܕܘܡܝܐ ܕܗܘܪܡܘܢܐ. ܐܢܝ ܗܘܪܡܘܢܐ ܠܐ ܐܙܠܝ ܘܦܠܚܝ ܥܠ ܟܠ ܟܘܪܬܐ ܕܗܘܝܐ، لأنه ܥܠ ܕܐܢܝ ܟܘܪ̈ܬܐ ܕܐܙܠܝ ܕܝܠܗ ܒܫܡܐ ܕܟܘܪ̈ܬܐ ܕܢܝܫܐ، ܓܪܓ ܗܘܐ ܠܗ ܡܩܒܠܢ̈ܐ، ܘܐܢܝ ܡܩܒܠܢ̈ܐ ܠܚܡܝ ܥܡ ܗܘܪܡܘܢܐ ܩܕ ܦܠܚܝ ܡܢܝܗܝ. ܐܝܟ ܕܝܘܚ ܫܩܝܠܐ ܓܘ ܡܘܠܕܢ̈ܐ ܕܪܩܘܒܠܝ̈ܐ ܒܝܪܘܣܝ̈ܐ، ܕܐܝܬܠܢ ܡܩܒܠܢ̈ܐ ܦܪܘܬܝܢܝ̈ܐ ܕܪܩܘܒܠܝ̈ܐ ܐܠܝܗܝ، ܠܚܡܝ ܡܢܝܗܝ ܡܢ ܐܣܟܝܡܐ ܬܠܝܬܝܐ ܕܒܘܥܕܐ. ܗܪ ܗܕܟ ܗܘܪܡܘܢܐ، نفس حالة، ܓܪܓ ܗܘܐ ܠܗ ܡܩܒܠܢ̈ܐ ܓܘ ܟܘܪ̈ܬܐ ܕܢܝܫܐ ܕܝܗܝ، ܕܦܠܚ ܥܠܝܗܝ ܐܗܐ ܗܘܪܡܘܢ. ܗܕܟܐ ܒܐܡܪܐ ܠܢ ܠܟܘܪܬܐ ܕܢܝܫܐ ܐܝܬܠܗ ܡܩܒܠܢ̈ܐ ܘܝܠܗ ܦܪܘܬܝܢ̈ܐ ܕܐܣܪܝ ܒܝܗܝ ܕܩܬܬܐ ܡܙܗܪܢ̈ܐ ܘܡܬܚܒ̈ܐ، ܘܡܠܟܙܝ ܟܘܪ̈ܬܐ ܥܠ ܩܒܠܬܐ. ܗܪ ܐܢܝ ܝܠܗܝ ܐܝܟ ܕܝܘܚ ܒܐܡܪܐ ܠܗ ܡܩܒܠܢ̈ܐ ܦܪܘܬܝܢܝ̈ܐ ܕܐܝܬܢ ܥܠ ܫܛܚ ܕܟܘܪ̈ܬܐ ܒܠܥܬܢܝ̈ܐ ܘܫܪܟܐ ܕܐܢܝ ܕܝܘܚ ܫܩܝܠܐ ܓܘ ܬܘܩܢܐ ܡܪܝܕܘܬܢܝܐ، ܣܒܒ ܐܝܟ ܕܐܡܝܪܝ، ܓܘ ܟܠܝܗܝ ܟܘܪ̈ܬܐ ܕܓܘܫܡܐ ܐܝܬܠܢ ܐܢܝ ܦܪܘܬܝܢ̈ܐ ܫܛܚܝ̈ܐ ܕܝܠܗ ܦܠܝܛܐ ܡܢܝܗܝ، ܘܒܝܗ ܩܒܠܝ ܠܗܘܠܐ ܕܐܬܝ ܥܒܪܝ ܓܘ ܕܟܘܪܬܐ، ܐܝܓܗ ܐܢ ܗܘܝ ܛܒ̈ܐ ܝܢ ܡܢܚܝܢ̈ܐ ܒܕܘܡܝܐ ܕܒܟܬܪܝܐ ܘܒܝܪܘܣܐ، ܝܢ ܛܒ̈ܐ ܒܕܘܡܝܐ ܕܗܘܪܡܘܢ ܘܗܘܠܐ ܬܘܪܣܝܐ ܘܫܪܟܐ. ܐܣܪ ܡܩܒܠܢܐ ܒܗܘܪܡܘܢܐ ܡܬܚܒܐ ܘܒܪܐ ܡܢ ܐܗܐ ܣܗܪܐ ܓܕܫܐ ܕܡܡܛܝ ܫܘܚܠܦ̈ܐ ܓܘܝܐ ܕܟܘܪܬܐ. ܐܝܡܢ ܕܐܣܪ ܦܪܘܬܝܢ ܒܕ ܗܘܐ ܡܩܒܠܢܐ، ܒܪܝ ܫܘܚܠܦ̈ܐ ܡܚܕܢܝ̈ܐ ܓܘ ܕܟܘܪܬܐ. ܘܒܠܟܐ ܗܘܐ ܡܩܒܠܢܐ ܥܠ ܚܠܒܐ ܟܘܪܬܢܝܐ، ܩܐ ܗܘܪܡܘܢ̈ܐ ܕܠܐ ܡܨܝ ܕܥܒܪܝ ܓܘ ܚܠܒܐ ܟܘܪܬܢܝܐ، ܐܝܟ ܗܘܪܡܘܢ̈ܐ ܦܦܬܝܕܝ̈ܐ، ܣܒܒ ܐܡܝܪܚ ܟܐ ܕܝܒܝ ܓܘ ܡܝ̈ܐ ܐܝܢܐ ܠܐ ܕܝܒܝ ܓܘ ܡܫܚܐ. ܦܐ ܗܕܟܐ ܒܣܢܩܚ ܠܡܩܒܠܢܐ ܕܗܘܐ ܥܠ ܚܠܒܐ ܕܟܘܪܬܐ ܓܘ ܗܘܪܡܘܢ̈ܐ ܦܦܬܝܕܝ̈ܐ، ܝܢ ܗܘܐ ܓܘ ܣܝܬܘܦܠܙܡ ܝܢ ܓܪܘܡܐ ܩܐ ܗܘܪܡܘܢܐ ܣܬܝܪܘܝܕܝܐ، لأنه ܗܘ ܐܝܬ ܠܗ ܡܨܝܬܐ ܩܕ ܥܒܪ ܡܢ ܚܠܒܐ ܟܘܪܬܢܝܐ ܘܥܒܪ ܓܘܝܐ ܕܟܘܪܬܐ ܕܝܠܗ ܓܘ ܣܝܬܘܦܠܙܡ ܝܢ ܓܘ ܓܪܘܡܐ. ܗܕܟܐ ܡܩܒܠܢܐ ܡܨܐ ܕܣܩܒܠ ܠܗ ܘܗܘ ܝܠܗ ܓܘ ܣܝܬܘܦܠܙܡ. ܐܬܚ ܚܙܚ ܗܘܪܡܘܢܐ ܦܦܬܝܕܝܐ ܕܐܟܝ ܦܠܚ. ܒܐܡܪܐ ܠܢ ܗܘܪܡܘܢܐ ܦܦܬܝܕܝܐ، ܣܘܓܐ ܕܗܘܪܡܘܢܐ ܦܦܬܝܕܝܐ ܒܡܩܒܠܢܐ ܦܪܘܬܝܢܝܐ ܕܗܘܝ ܥܠ ܚܠܒܐ ܕܟܘܪܬܐ. طبعا ܥܠ ܚܠܒܐ، لأنه ܩܡ ܥܕܢܐ ܐܡܝܪܢ ܐܢ ܗܘܪܡܘܢܐ ܦܦܬܝܕܝܐ ܝܠܗ ܡܛܘܪܣܐ ܡܢ ܚܡܘܨܐ ܐܡܝܢܝܐ، بمعنى ܠܐ ܕܝܒܝ ܓܘ ܡܫܚܐ، بمعنى ܠܐ ܡܨܝ ܕܥܒܪܝ ܥܒܪ ܚܠܒܐ ܟܘܪܬܢܝܐ. ܘܗܕܟܐ ܦܠܚ ܗܘܪܡܘܢ ܐܝܟ ܡܫܕܪܢܐ ܩܕܡܝܐ. ܬܡܐ ܡܫܕܪܢܐ ܩܕܡܝܐ، لأنه ܦܝܫܠܗ ܡܛܘܪܣܐ ܡܢ ܬܝܪܬܐ ܚܪܫܢܬܐ، ܕܐܟܐ ܕܝܠܗ ܒܕܘܡܝܐ ܕܓܠܘܟܓܘܢ، ܐܝܟ ܗܘܪܡܘܢ ܕܓܠܘܟܓܘܢ ܦܦܬܝܕܝܐ ܝܠܗ، ܦܐܫ ܡܘܦܪܐ ܡܢ ܦܢܟܪܝܣ، ܘܒܐܙܠ ܥܒܪ ܕܡܐ ܗܠ ܕܡܛܐ ܠܟܘܪܬܐ ܕܢܝܫܐ. ܗܕܟܐ ܦܝܫܠܗ ܐܝܟ ܡܫܕܪܢܐ ܩܕܡܝܐ. ܘܠܐ ܡܨܐ ܠܗ ܕܥܒܪ ܓܘܗ، ܗܕܟ ܡܫܕܪ ܡܫܕܪܢܐ ܬܪܝܢܝܐ ܩܕ ܥܒܕ ܦܘܠܚܢܐ ܕܗܘ ܕܝܗܘܐ ܐܬܝܐ ܕܥܒܕ ܗܘܐ ܠܗ ܗܘܪܡܘܢ ܓܘ ܕܟܘܪܬܐ. ܘܕܠܐ ܡܨܐ ܠܗ ܥܒܪ، ܠܗܕܟ ܦܝܫܠܗ ܐܝܟ ܡܫܕܪܢܐ ܩܕܡܝܐ ܘܒܗܘܐ ܠܗ ܡܫܕܪܢܐ ܬܪܝܢܝܐ ܓܘ ܟܘܪܬܐ ܩܕ ܦܠܚ ܦܘܠܚܢܐ ܕܒܥܝܐ ܕܥܒܕ ܗܘܐ ܠܗ ܗܘܪܡܘܢ ܒܝܬܐ. ܗܕܟܐ ܒܟܫܪܢ ܡܪܟܒܐ ܕܗܘܪܡܘܢ ܡܩܒܠܢܐ ܦܠܝܛܐ ܚܕ ܐܢܙܝܡܐ ܕܡܫܚܠܦ ATP، ܐܕܝܢܘܣܝܢ ܬܠܝܬܝܐ ܕܦܘܣܦܬ، ܠAMP ܝܢ ܐܕܝܢܘܣܝܢ ܚܕܢܝܐ ܕܦܘܣܦܬ ܚܠܩܬܢܝܐ، ܘܗܘ ܕܟܫܪܢ ܒܓܪܗ ܠܐܢܙܝܡܐ ܘܦܪܘܬܝܢܐ ܐܚܪܢܐ ܓܘ ܟܘܪܬܐ، ܘܗܕܟܐ ܒܗܘܐ AMP ܚܠܩܬܢܝܐ ܕܦܠܚ ܠܗ ܐܝܟ ܡܫܕܪܢܐ ܬܪܝܢܝܐ. ܚܙܝܐ ܕܐܟܐ ܐܝܡܢ ܕܬܪܨ ܠܗ ܡܩܒܠܢܐ ܕܦܪܘܬܝܢܝܐ ܘܓܠܘܟܓܘܢ ܡܘܚܝܕ ܠܗ ܡܘܚܕܕܐ، ܡܛܘܪܨ ܠܗ ܗܘ ܡܪܟܒܐ ܩܕ ܡܠܟܙ ܝܢ ܟܫܪܢ ܠܚܕ ܐܢܙܝܡ، ܐܘܐ ܐܢܙܝܡ ܝܠܗ، ܡܐ ܒܥܒܕ ܐܘܐ ܐܢܙܝܡ؟ ܒܐܡܪܐ ܝܠܗ ܫܚܠܦ ATP ܠAMP ܚܠܩܬܢܝܐ، ܚܙܝܐ ܕܐܘܐ AMP ܚܠܩܬܢܝܐ ܝܠܗ، ܘܗܘ ܒܓܢܗ ܒܐܙܠ ܡܟܫܪܢ ܠܐܢܙܝܡܐ ܐܚܪܢܐ ܘܦܪܘܬܝܢܐ ܐܚܪܢܐ ܓܘ ܟܘܪܬܐ، ܩܕ ܡܫܚܠܦܝ ܓܠܝܟܘܓܝܢ، ܣܓܝ ܫܟܪܢܬܐ، ܕܦܫܛ ܦܐܫ ܓܠܘܟܘܙ ܕܝܠܗ ܚܕܢܝܐ ܫܟܪܢܬܐ. ܗܕܟܐ AMP ܚܠܩܬܢܝܐ ܩܡ ܠܗ ܒܓܪܐ ܕܡܫܕܪܢܐ ܬܪܝܢܝܐ، ܘܗܕܟܐ ܒܪܐ ܠܗ ܕܙܝܕ ܫܟܪܐ ܓܘ ܟܘܪܬܐ ܕܕܡܐ، ܓܘ ܟܘܪܬܐ ܕܓܘܫܡܐ. ܒܐܡܪܐ، ܡܫܕܪܢܐ ܬܪܝܢܝܐ ܝܠܗ ܡܢܬܐ ܕܡܒܪܐ ܫܘܪܝܐ ܕܫܘܚܠܦ̈ܐ ܓܘ ܟܘܪܬܐ ܕܢܝܫܐ، ܐܝܟ ܩܒܠܬܐ ܠܣܪܛܐ ܒܗܘܠܐ ܡܬܚܒܐ ܝܢ ܗܘܪܡܘܢ ܡܬܚܒܐ ܒܡܩܒܠܢܐ ܡܬܚܒܐ ܕܗܘܐ ܥܠ ܫܛܚܐ ܕܟܘܪܬܐ. فلازم ܗܘܐ ܥܠ ܫܛܚܐ ܕܟܘܪܬܐ ܩܕ ܗܘ ܡܫܕܪܢܐ ܩܕܡܝܐ ܦܐܫ ܐܝܟ ܗܘܪܡܘܢ ܝܢ ܡܫܕܪܢܐ ܩܕܡܝܐ، ܘܐܬܐ ܡܫܕܪܢܐ ܬܪܝܢܝܐ ܘܩܐܡ ܒܓܪܐ ܕܥܒܕ ܗܘܐ ܠܗ ܗܘܪܡܘܢ ܐܝܡܢ ܕܥܒܪ ܗܘܐ ܓܘ ܕܟܘܪܬܐ ܒܓܢܗ. ܐܗܐ ܒܘܬ ܗܘܪܡܘܢܐ ܦܦܬܝܕܝܐ. ܒܐܡܪܐ ܝܠܗ ܗܪ ܗܕܟ، ܐܝܬ ܪܒܐ ܐܕܫ̈ܐ ܐܚܪ̈ܢܐ ܡܢ ܡܫܕܪܐ ܬܪܝܢܝܐ ܓܘ ܟܘܪܬܐ ܫܒܘܩ ܡܢ AMP ܚܠܩܬܢܝܐ، ܠܐ ܒܠܚܘܕ ܐܗܐ ܗܘܪܡܘܢ ܝܢ ܐܗܐ ܡܩܒܠܢܐ ܬܪܝܢܝܐ ܒܗܘܐ ܓܘ ܟܘܪܬܐ ܕܓܘܫܡܐ. ܗܘܪܡܘܢ ܣܬܝܪܘܝܕܝܐ ܘܕܪܩܝܐ ܐܝܟ ܕܝܠܢ ܝܠܗ ܡܛܘܪܣܐ ܡܢ ܚܡܘܨܐ ܡܫܚܝܐ، بمعنى ܡܨܝ ܕܥܒܪܝ ܓܘ ܚܠܒܐ ܟܘܪܬܢܝܐ. ܒܐܡܪܐ ܟܕ ܗܘܪܡܘܢ ܣܬܝܪܘܝܕܝܐ ܘܕܪܩܝܐ ܡܨܝܢܐ ܝܠܗ ܠܕܘܝܒܐ ܓܘ ܡܫܚܐ، ܣܒܒ ܥܪܘܩܝܐ ܡܫܚܝܐ ܝܠܗ، ܗܕܟܐ ܦܪܣܝ ܥܒܪ ܚܠܒܐ ܟܘܪܬܢܝܐ ܕܢܝܫܐ، ܕܟܘܪ̈ܬܐ ܕܢܝܫܐ، ܘܐܣܪܝ ܒܡܩܒܠܢܝ ܐܢ ܗܘܐ ܓܘ cytoplasm ܝܢ ܓܘ ܪܘܡܐ ܠܝܬ إشكال ܟܣܠܝܗܝ، لأنه ܐܢܝ ܒܓܢܝܗܝ ܝܠܗ ܡܫܚܝܐ. ܗܕܟܐ ܡܨܝ ܕܥܒܪܝ ܥܒܪ ܚܠܒܐ ܟܘܪܬܢܝܐ ܒܦܫܝܛܘܬܐ، ܒܕܝܒܝ ܥܒܪ ܡܫܚܐ ܕܚܠܒܐ، ܘܒܐܣܪܝ ܒܡܩܒܠܢܝ، ܐܘܐ ܡܩܒܠܢܝ ܝܠܗ، ܐܢ ܗܘܐ ܓܘ cytoplasm ܕܟܘܪܬܐ ܝܢ ܓܘ ܕܓܪܘܡܐ ܠܝܬ ܠܗ إشكال. ܐܝܡܢ ܕܒܪܐ ܡܪܟܒܐ ܕܗܘܪܡܘܢ ܒܡܩܒܠܢܐ، ܒܐܡܪܐ، ܡܟܫܪܢ ܐܢܙܝܡܐ ܕܐܝܬ ܐܘ ܒܢܝܬܐ ܕܐܢܙܝܡܐ ܚܕܬܐ ܐܘ ܦܪܘܬܝܢܐ ܚܕܬܐ. ܐܝܡܢ ܕܐܣܪ ܐܘܐ ܡܩܒܠܢܐ، ܡܟܫܪܢ ܐܢܙܝܡܐ ܕܐܝܬ، ܘܐܢ ܠܐ ܗܘܐ ܡܬܪܣ ܐܢܙܝܡܐ ܚܕܬܐ ܝܢ ܦܪܘܬܝܢܐ ܚܕܬܐ. ܐܢܐ ܡܐ ܒܥܒܕܝ؟ ܒܐܡܪܐ، ܐܝܡܢ ܕܐܣܪܗ ܡܪܟܒܐ ܕܗܘܪܡܘܢ ܒܡܩܒܠܢܐ ܒDNA، ܡܟܫܪܢ ܢܣܚܬܐ ܕܫܦܪܐ ܝܪܬܘܬܢܝܐ ܩܕ ܒܢܝ mRNA ܡܢܗ. ܗܕܟܐ ܐܘܐ ܐܢܙܝܡ ܒܪܐ ܘܒܪܝܐ ܢܣܚܬܐ ܕDNA ܩܕ ܡܬܪܣܚ ܡܢܗ mRNA، ܘܗܘ ܕܡܙܗܪܢ ܡܦܪܝܬܐ ܕܦܪܘܬܝܢܐ ܚܕܬܐ ܕܡܒܪܝ ܒܓܪܝ ܫܘܚܠܦܐ ܓܘ ܕܟܘܪܬܐ ܕܓܘܫܡܐ. ܗܕܟܐ، ܗܘܪܡܘܢ ܒܓܢܗ ܡܨܐ ܠܗ ܕܥܒܕ ܠܗ ܐܘܐ ܡܢܕܝ، ܣܒܒ ܐܝܬ ܠܗ قابلية ܕܥܒܪ ܓܘ ܓܪܘܡܐ ܘܡܫܘܪܐ ܠܗ ܢܣܚܐ ܡܢ DNA RNA، ܩܕ ܐܘܐ RNA ܡܦܪ ܦܪܘܬܝܢܐ ܘܦܪܘܬܝܢܐ ܥܒܕܝ ܫܘܚܠܦܐ ܕܓܘ ܓܘܫܡܐ ܕܒܥܝܐ ܗܘܐ ܕܥܒܕ ܗܘܐ ܠܗ ܗܘܪܡܘܢ ܓܘ ܟܘܪܬܐ ܕܢܝܫܐ. ܠܐܟܐ ܐܢܝ ܬܪܝ ܐܕܫ̈ܐ ܗܘܪܡܘܢ̈ܐ ܦܝܫ ܠܗ ܝܕܝܥܐ ܡܢ ܪܘܟܒܝܗܝ ܐܢ ܗܘܝ ܦܦܬܝܕܝ̈ܐ ܕܠܐ ܡܨܝ ܥܒܪܝ ܓܘ ܚܠܒܐ ܟܘܪܬܢܝܐ، ܦܝܫܝ ܐܝܟ ܡܫܕܪܢܐ ܩܕܡܝܐ ܘܬܪܝܢܝܐ. ܐܝܢܐ ܣܬܝܪܘܝܕܝ̈ܐ ܕܐܝܬ ܠܗ قابلية ܕܥܒܪܝ ܥܒܪ ܚܠܒܐ ܟܘܪܬܢܝܐ، ܗܕܟܐ ܒܓܢܗ ܥܒܕܝ ܫܘܚܠܦܐ ܓܘܝܐ ܕܟܘܪܬܐ ܕܢܝܫܐ. ܐܝܬܠܢ ܚܕܐ ܟܢܘܫܬܐ ܐܚܪܬܐ ܡܢ ܗܘܪܡܘܢ̈ܐ ܕܐܝܬ ܓܘ ܓܘܫܡܐ ܕܐܢܫܐ. ܒܐܡܪܐ ܝܠܗ ܩܐܡ ܦܝܫ ܠܗ ܡܘܕܫܢܐ ܣܘܓܐ ܡܢ ܡܫܕܪ̈ܐ ܟܝܡܝܝ̈ܐ ܐܚܪ̈ܢܐ ܐܝܟ ܗܘܪܡܘܢ̈ܐ. ܚܕܐ مجموعة ܓܘܪܬܐ ܡܢ ܡܫܕܪ̈ܐ ܟܝܡܝܝ̈ܐ ܦܝܫ ܠܗܘܢ ܚܫܝܒܐ ܐܝܟ ܗܘܪܡܘܢ̈ܐ، ܘܡܢ ܒܝܢ ܕܐܢܝ ܡܫܕܪ̈ܐ ܟܝܡܝܝ̈ܐ ܐܝܬܠܢ ܦܦܬܝܕ ܓܝܕܝ̈ܐ ܘܦܪܘܣܬܓܠܢܕܝܢ̈ܐ. ܐܢܝ ܬܪܝ ܝܗܘܘ ܡܫܕܪ̈ܐ ܓܝܕܝ̈ܐ، ܒܣ ܗܕܝܐ ܚܫܒܚ ܠܗܝ ܐܝܟ ܗܘܪܡܘܢ̈ܐ ܟܕ ܐܦ ܐܢܝ ܡܨܝ ܕܥܒܕܝ ܫܘܚܠܦܐ ܓܘ ܟܘܪܬܐ ܕܦܝܫܝ ܪܘܦܝܐ ܡܢܝܗܝ ܝܢ ܟܘܪܬܐ ܕܢܝܫܐ. ܒܐܡܪܐ ܦܦܬܝܕ ܓܝܕܝ̈ܐ ܝܠܗ ܗܘܪܡܘܢ̈ܐ ܕܪܦܐ ܠܗ ܬܘܩܢܐ ܓܝܕܝܐ، ܗܪ ܡܢ ܫܡܝܗܝ، ܘܚܠܦܝ ܡܢ ܡܘܒܠܢܐ ܓܝܕܝܐ، ܠܐ ܝܠܗ ܐܝܟ ܡܘܒܠܢܐ ܓܝܕܝܐ، ܘܬܥܒܕܝ ܓܘ ܣܘܓܐ ܕܟܘܪܬܐ ܓܝܕܝܐ ܐܢܝ ܕܡܚܪܪܝ ܠܗܝ، ܝܥܢܝ ܗܪ ما بين ܕܓܢܗ ܦܝܫܝ ܡܪܘܦܝܐ ܐܢܝ ܦܦܬܝܕ ܓܝܕܝܐ، ܘܗܪ ܓܘ ܕܐܝ ܟܘܪܬܐ ܒܓܢܗ ܦܝܫܝ ܦܠܝܚܐ. ܝܥܢܝ ܐܝ ܝܠܗ ܟܘܪܬܐ ܕܡܦܪܐ ܠܗܝ ܘܟܘܪܬܐ ܕܢܝܫܝ. ܐܝܬ ܟܢܘܫܬܐ ܡܢ ܦܦܬܝܕ ܓܝܕܝܐ ܕܩܪܚ ܠܗ ܒܫܡܐ ܕܐܢܕܘܪܦܝܢ̈ܐ. ܘܐܢܕܘܪܦܝܢ̈ܐ ܫܬܐܝ ܝܠܗ ܡܛܟܣܬܐ ܕܢܘܗ̈ܐ ܘܡܥܒܕܢܘܬܐ ܓܘ ܡܪܥܐ ܘܦܪܝܬܐ. ܐܝܬܠܗܝ ܗܕܟܐ ܟܐ ܩܪܚ ܠܗ ܐܝܟ ܗܘܪܡܘܢ ܕسعادة ܓܘ ܓܘܫܡܐ ܕܐܢܫܐ، ܩܕ ܐܝܬܠܗ ܡܨܝܬܐ ܥܠ ܡܛܟܣܬܐ ܕܢܘܗ̈ܐ ܕمشاعر ܕܐܢܫܐ ܘܡܥܒܕܢܘܬܐ ܓܘ ܡܪܥܐ، ܡܒܨܪ ܡܪܥܐ ܘܦܪܝܬܐ ܓܒ ܒܪܢܫܐ ܦܝܫܐ ܒܘܫ ܛܒܬܐ. ܐܝܬ ܟܢܘܫܬܐ ܐܚܪܬܐ ܡܢ ܦܦܬܝܕ ܓܝܕܝܐ ܩܪܚ ܠܗ ܒܫܡܐ ܕܐܢܟܝܦܠܝܢ̈ܐ. ܐܦ ܐܢܝ ܗܪ ܐܝܟ ܦܦܬܝܕ ܓܝܕܝܐ ܝܠܗܝ، ܝܥܢܝ ܗܪ ܐܝܬܠܗܝ ܡܥܒܕܢܘܬܐ ܥܠ ܬܘܩܢܐ ܓܝܕܝܐ، ܘܫܬܐܝ ܝܠܗ ܡܒܨܪܬܐ ܕܫܘܢܝܐ ܕܫܚܘܠܐ ܕܡܪܥܐ ܣܒܒ ܕܡܓܐ. إذن ܗܕܟܐ ܦܝܫܝ ܐܝܟ مسكنات ܩܕ ܠܐ ܡܪܥܐ ܐܢܫܐ، ܦܐ ܒܫܩܠ ܡܢ ܕܐܢܝ ܝܢ ܦܝܫܝ ܪܘܦܝܐ ܐܢܝ ܐܢܟܝܦܠܝܢ̈ܐ ܩܕ ܡܫܠܝ ܡܢ ܫܚܘܠܐ ܕܡܪܥܐ ܕܐܬܝ ܠܕܡܓܐ، ܗܝܕܢܐ ܦܪܨܘܦܐ ܒܬ ܪܥܫ ܒܬ ܢܝܚܘܬܐ ܒܢܣܒܬ ܐܝܬܘܬܐ ܕܡܪܥܐ ܓܘܗ. ܐܝܬܠܢ ܗܪ ܗܕܟ ܦܪܘܣܬܓܠܢܕܝܢ̈ܐ، ܐܡܪ ܠܢ ܝܠܗ ܐܢܝ ܚܡܘܨ̈ܐ ܡܫܚܠܦ̈ܐ ܕܪܦܝ ܠܗܝ ܣܘܓܐ ܕܟܘܪܬܐ، ܘܟܦܫܝ ܦܪܘܣܬܓܠܢܕܝܢ̈ܐ ܟܕ ܐܝܬ ܙܩܘܪܐ ܛܦܝܐ ܒܚܪܒܐ. ܐܝܟܐ ܕܗܘܐ ܚܕ ܙܩܘܪܐ ܛܦܝܐ ܒܚܪܒܐ، ܟܐ ܟܦܫܝ ܬܡܐ ܦܪܘܣܬܓܠܢܕܝܢ̈ܐ، ܘܗܕܟܐ ܚܕܟܡܐ ܡܢ ܕܐܢܝ ܦܪܘܣܬܓܠܢܕܝܢ̈ܐ ܒܐܡܪ ܠܢ ܟܐ ܡܒܪܝ ܦܫܩܬܐ ܕܥܩܒܪ̈ܝܬܐ ܫܥܝܥ̈ܐ، ܐܝܢܐ ܡܒܪܝ ܚܕܟܡܐ ܐܚܪ̈ܢܐ ܟܡܫܬܐ ܕܝܗܝ. ܐܝܟ ܕܒܪܝܐ ܒܥܕܢܐ ܕܝܠܝܕܘܬܐ، ܐܚܢܝ ܒܫܩܠܚ ܠܗ ܐܘܐ ܓܘ ܦܣܘܩܐ ܫܬܝܬܝܐ، ܐܝܬܠܗ prostaglandin ܚܕ ܡܘܬܪܢܘܬܐ ܪܒܐ ܨܦܝܝ ܓܘ ܥܡܠܝܬܐ ܕܝܠܝܕܘܬܐ ܥܕܢܐ ܕܒܪܐ ܫܒܪܐ، ܟܕ ܡܦܫܩ ܘܟܡܫ ܥܓܒܪܝܬܐ ܕܪܚܡܐ ܕܝܠܗܝ ܚܡܝܐ ܠܥܘܠܐ ܒܥܕܢܐ ܕܝܠܝܕܘܬܐ. ܡܪܐ ܡܒܪܝ prostaglandin ܚܡܬܐ ܗܝ ܕܡܒܨܪܐ ܡܢ ܥܫܝܢܘܬܐ ܘܡܢ ܡܪܥܐ، aspirin ܘacetaminophen، ܒܐܘܪܚܐ ܕܡܒܨܪܬܐ ܕܒܪܝܬܐ ܝܢ ܒܢܝܬܐ ܕprostaglandin. ܦ prostaglandin ممكن ܡܙܝܕܝ ܡܢ ܕܪܓܐ ܕܚܡܝܡܘܬܐ، ܐܝܢܐ ܩܐ ܣܡܣܡܬܐ ܕܐܗܐ ܪܘܫܡܐ ܟܐ ܫܩܠܚ aspirin ܘacetaminophen ܐܝܟ ܡܢܕܝܢ̈ܐ ܕܡܒܨܪܝ ܡܢ ܒܢܝܬܐ ܕprostaglandin ܓܘ ܓܘܫܡܐ ܕܒܪܢܫܐ. ܡܪܐ ܚܕܟܡܐ prostaglandin ܟܐ ܡܒܨܪܝ ܚܠܘܨܝܐ ܕܕܡܐ، ܐܝܢܐ ܡܙܝܕܝ ܠܗ ܚܕܟܡܐ ܐܚܪ̈ܢܐ. ܐܝܐ ܚܕܐ ܡܝܕܥܬܐ ܐܚܪܬܐ ܡܪܐ ܠܢ، ܐܝܬܠܗ ܓܪܐ ܓܘ ܡܙܝܕܬܐ ܘܡܒܨܪܬܐ ܕܚܠܘܨܝܐ ܕܕܡܐ. ܢܣܒܬ prostaglandin، ܐܝܬܠܗ ܐܗܐ ܡܨܝܬܐ ܩܕ ܥܒܕܝ ܐܘܐ ܫܘܚܠܦܐ ܓܘ ܕܪܓܐ ܝܢ ܓܘ ܚܠܘܨܝܐ ܕܕܡܐ. ܐܗܐ ܒܢܣܒܬ ܣܗܡܐ ܩܕܡܝܐ ܡܢ ܦܣܘܩܐ ܚܡܝܫܝܐ ܕܝܠܗ ܒܘܬ ܬܘܩܢܐ ܕܬܝܪ̈ܬܐ ܚܪ̈ܫܢܐ، ܘܕܝܠܢ ܟܡܐ ܗܘܪܡܘܢ̈ܐ ܐܝܬܠܢ ܡܢ ܢܣܒܬ ܗܘܪܡܘܢ̈ܐ ܦܦܬܝܕܝ̈ܐ ܘܗܘܪܡܘܢ̈ܐ ܣܬܝܪܘܝܕܝ̈ܐ، ܘܗܪ ܗܕܟ ܐܕܫ̈ܐ ܐܚܪ̈ܢܐ ܕܡܬܚܪܢ ܕܝܠܗ ܡܢ ܦܦܬܝܕܐ ܓܕܝܐ ܘprostaglandin، ܐܢܝ ܕܝܗܘܐ ܐܝܟ ܡܫܕܪ̈ܐ ܟܝܡܝܝ̈ܐ ܕܦܝܫܠܗܘܢ ܚܫܝܒܐ ܓܘ قائم ܐܝܟ ܗܘܪܡܘܢ̈ܐ ܘܩܝܡܝ ܒܫܘܚܠܦܐ ܓܘ ܟܘܪܬܐ ܕܦܝܫܝ ܡܘܪܦܝܐ ܡܢܝܗܝ، ܝܢ ܐܝܟ prostaglandin ܕܡܒܪܝ ܟܡܫܬܐ ܘܦܫܩܬܐ ܕܥܓܒܪܝܬܐ ܐܚܪ̈ܢܐ ܘܟܦܫܝ ܓܘ ܟܘܪܬܐ ܛܦܝܐ ܒܚܪܒܐ. ܗܠ ܐܟܐ ܦܪܩܐ ܝܠܗ ܣܗܡܐ ܩܕܡܝܐ. ܓܘ ܕܪܫܐ ܕܐܬܐ ܒܫܩܠܚ ܣܗܡܐ ܕܚܡܫܐ ܬܪܝ ܘܒܚܙܚ ܬܝܪ̈ܬܐ ܚܪ̈ܫܢܐ ܡܐ ܐܝܬܠܢ، خاصة ܒܫܩܠܚ ܬܝܪܬܐ ܕܚܘܬ ܕܪܓܘܫܝܬܐ ܐܝ ܕܝܘܚ ܡܘܕܟܝܪܐ ܠܗ ܓܘ ܬܘܩܢܐ ܕܬܝܪܐ ܕܓܝܕܝܐ، ܕܐܡܝܪܢ ܝܠܗ ܓܘ ܕܡܓܐ ܒܝܢܝܐ، ܘܐܝܬܠܗ ܐܡܝܪ ܗܘܐ ܠܢ ܩܡ ܥܕܢܐ ܐܝ ܕܡܫܠܛܢܐ ܥܠ ܪܦܝܬܐ ܗܘܪܡܘܢܝܐ ܕܓܘܫܡܐ ܒܐܘܪܚܐ ܬܪܝܨܬܐ ܐܘ ܠܐ ܬܪܝܨܬܐ، ܐܬܚ ܡܕܟܪܚ ܠܗ ܐܗܐ ܓܘ ܕܪܫܐ ܕܐܬܐ. ܗܠ ܬܦܩܚ ܒܝܘܟܘܢ ܓܗܐ ܐܚܪܬܐ، ܩܒܠܘܢ ܚܘܒܢ ܐܝܩܪܢ ܘܦܘܫܘܢ ܒܫܝܢܐ.